ܫܠܡܐ ܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܚܕܝܐ ܝܘܚ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ ܓܘ ܕܪܫܐ ܚܕܬܐ ܕܣܕܪܐ ܫܒܝܥܝܐ ܐܝܬܠܢ ܠܐܟܐ ܦܣܘܩܐ ܬܠܝܬܝܐ جغرافيا، ܘܐܕܝܘܡ ܓܘ ܕܗܘ ܦܣܘܩܐ ܕܝܢ ܒܫܐܠܐ ܟܝܢܘܬܐ ܘܬܪܨܬܐ ܕܐܪܥܐ. عنوان ܒܝܗܒܚ ܟܝܢܘܬܐ، ܡܐ ܐܡܪܚ؟ ܟܝܢܘܬܐ ܘܬܪܨܬܐ ܕܐܪܥܐ، ܬܪܨܬܐ ܘܟܣܝܐ ܕܐܪܥܝܐ، ܟܣܝܐ ܕܐܪܥܐ، ܡܨܚ ܐܡܪܚ ܚܕܪ̈ܘܢܐ ܕܟܘܣܬܐ ܐܪܥܝܬܐ، ܚܕܪ̈ܘܢܐ ܕܟܘܣܬܐ ܐܪܥܝܬܐ. ܐܕܝܘܡ ܒܐܬܚ ܒܚܙܚ ܡܘܕܝ ܝܢܐ أهم الأغلفة، طلاب، الأغلفة ܕܝܢܐ موجود ܚܕܪ̈ܘܢܐ ܕܟܘܣܬܐ ܐܪܥܝܬܐ. ܒܐܬܚ ܒܫܩܠܚ ܠܗ، ܒܬ ܗܘܝܬ ܠܢ ملاحظات ܕܝܗ، ܡܝܬܚ ܠܗ خريطة ܠܐܟܐ، ܡܨܚ ܐܡܪܚ ܒܬ ܗܘܝܬ ܠܢ ملاحظات ܐܠܗ ܕܝܗ، ܡܘܕܝ ܝܢܐ ܐܢܢܩܝ̈ܐ ܕܟܣܝܐ ܕܝܢܐ ܚܕܪ̈ܘܢܐ ܕܟܘܣܬܐ. طبعا ܐܝܬܠܢ المادة ܒܓܢܗ ܕܝܗ، أو الحالة، ܝܠܗ ܕܥܒܪܐ ܓܘ ܬܠܬܐ حالات. ܓܘ ܡܨܚ ܐܡܪܚ ܗܘܠܢܝܐ ܗܘܐ، ܛܡܝܡܐ، ܗܘܠܐ ܒܓܢܗ ܛܡܝܡܐ ܗܘܐ، ܝܢ ܗܘܐ ܫܟܠܝܐ ܝܢ ܡܝܝܐ، ܝܢ ܗܘܐ ܗܘܦܝܐ غازي، ܝܢ الحالة المادية السائلة والصلبة. ܐܢܐ حالات ܟܠܗ ܒܚܙܚ ܠܗ ܠܟܘܣܬܐ ܐܪܥܝܬܐ، ܝܠܗ مغلف ܒܝܗ ܕܝܗ، cover ܥܒܝܕܐ ܩܐ ܕܝܗ. ܫܒܘܩ ܡܢ ܗܕܟ ܐܝܬܠܢ ܟܣܝܐ ܐܚܪܢܐ ܕܐܡܪܚ ܠܗ، ܡܢ ܕܐܢܝ ܬܠܬܐ ܟܣܝ̈ܐ ܝܠܗ ܟܠ ܡܢܕܝ ܕܐܝܬ ܥܠ ܚܝܘܬܐ، ܥܠ ܐܪܥܐ، ܡܚܕܝ ܠܗ ܒܪܢܫܐ، ܚܝܬܐ، ܟܝܢܝܬܐ ܘܚܝܘܐ، ܐܘܦ ܐܢܝ ܝܢܐ ܦܝܫܝ ܚܙܝܐ ܓܘ ܕܐܗܐ ܟܣܝܐ ܕܐܡܪܚ ܠܗ ܟܣܝܐ ܚܝܘܬܢܝܐ. إذن ܠܐܟܐ ܘܬܪܨܬܐ ܕܟܣܝܐ، ܡܨܚ ܐܡܪܚ ܕܐܪܥܐ، ܟܣܝܐ ܕܐܪܥܐ، ܟܘܣܬܐ ܐܪܥܝܬܐ ܗܠܒܬ. ܟܘܣܬܐ ܐܪܥܝܬܐ. ܝܥܢܝ الكرة الأرضية. ܚܙܚ ܡܘܕܝ ܝܢܐ أهم الأغلفة ܕܝܢܐ ܚܕܪ̈ܘܢܐ ܕܝܗ. ܚܕ، ܬܪܨܝ ܡܢ ܡܘ؟ ܟܐ ܬܪܨܝ، سؤال، ܟܐ ܬܪܨܝ ܡܢ ܚܕ، ܟܣܝܐ ܛܡܝܡܐ، الغلاف الصلب. ܕܬܪܝ، ܒܚܠܛܐ ܟܣܝܐ ܗܕܟܐ، ܟܣܝܐ ܛܡܝܡܐ، ܟܣܝܐ ܫܟܠܝܐ، ܟܣܝܐ ܫܟܠܝܐ، ܝܢ ܡܝܝܐ، ܡܝܝܐ، ܝܥܢܝ ܐܡܪܚ ܡܝܝܐ، أكيد ܡܝܐ. ܬܠܬܐ، ܟܣܝܐ ܗܘܦܝܐ، ܗܘܦܝܐ. ܟܣܝܐ ܗܘܦܝܐ. ܐܪܒܥܐ، ܗܘܢ ܗܘ ܬܠܬܐ، ܐܪܒܥܐ، ܟܣܝܐ ܚܝܘܬܢܝܐ. ܟܣܝܐ ܚܝܘܬܢܝܐ. ܒܐܬܚ ܐܠܗ ܚܕ ܚܕ. بالنسبة ܐܡܪܢ أغلفة أو cover ܕܝܢܐ ܚܕܪ̈ܘܢܐ ܕܟܘܣܬܐ ܐܪܥܝܬܐ، ܐܪܥܐ ܐܝܬ ܓܘ ܕܝܗ ܐܪܒܥܐ ܟܣܝ̈ܐ ܟܐ ܡܨܚ ܐܡܪܚ ܝܢܐ ܚܕܪ̈ܘܢܐ ܕܝܗ، الكرة الأرضية، ܥܒܕܚ ܠܐܟܐ الكرة الأرضية ܒܐ، ܐܝ ܝܠܗ ܒܚܠܛܐ الكرة الأرضية ܠܐܟܐ، ܡܨܚ ܐܡܪܚ ܝܠܗ ܟܘܣܬܐ ܐܪܥܝܬܐ، ܟܘܣܬܐ ܐܪܥܝܬܐ. ܚܕܪ̈ܘܢܐ ܕܝܗ ܐܝܬܠܢ ܟܡܐ؟ ܐܟܐ ܝܠܗ ܟܣܝܐ ܛܡܝܡܐ. ܓܘ ܕܝܗ ܐܝܬܠܘܟ ܟܣܝܐ ܡܝܝܐ. ܚܕܪ̈ܘܢܐ ܕܝܗ ܝܠܗ ܟܣܝܐ ܗܘܦܝܐ، ܘܚܪܬܐ ܡܢ ܕܐܝܬ ܥܠ ܐܪܥܐ، ܡܢ ܕܐܝܬ ܥܠ ܐܪܥܐ ܡܢ ܒܪܝܬܐ، ܗܘܝܬܐ، ܚܝܝܬܐ، ܟܠܗ ܐܢܝ كائنات حية، ܟܠܗ ܒܚܫܒܢ ܠܗ ܟܣܝܐ ܚܝܘܬܐ. ܟܣܝܐ ܛܡܝܡܐ ܡܢ ܡܘ ܟܐ ܬܪܨ؟ ܟܣܝܐ ܛܡܝܡܐ ܝܠܗ ܝܒܫܐ. ܝܒܫܐ ܕܐܝܬܢ ܥܠ ܟܘܣܬܐ ܕܐܪܥܐ، ܥܠ ܐܪܥܐ. ܝܥܢܝ ܚܙܝ طلاب، ܒܪܙܐ ܐܡܪܚ. ܒܪܙܐ، ܐܢܐ قارات ܝܢܐ، ܐܢܐ ܐܝܬܠܘܟ ܫܒܥܬܢܐ قارات، ܐܢܐ ܟܠܝܗܝ ܬܪܨܝ ܐܪܥܐ ܒܓܢܗ، ܝܥܢܝ ܒܪܙܐ ܐܡܪܚ. ܡܬܪܨܝ ܡܘ؟ ܟܐ ܡܬܪܨܝ ܟܣܝܐ ܛܡܝܡܐ. ܬܪܨܝ ܟܣܝܐ ܛܡܝܡܐ ܨܦܝܝ. ܐܘ ܚܕ. بالنسبة ܠܟܣܝܐ ܡܝܝܐ. ܟܣܝܐ ܡܝܝܐ، طلاب، ܟܣܝܐ ܡܝܝܐ ܐܡܪܚ ܠܗ ܝܠܗ، ܐܡܪܚ الغلاف المائي. ܝܥܢܝ ܡܘ؟ ܟܠ مصادر ܕܡܝܐ ܕܐܝܬܢ ܥܠ ܫܛܐ ܕܐܪܥܐ. ܐܢ ܕܝܢܐ ܐܘܩܝܢܘܣ̈ܐ ܘܝܡ̈ܐ ܘܝܡܬ̈ܐ ܘܡܨܚ ܐܡܪܚ ܐܢܐ ܟܠܗ ܡܚܫܒܢ ܠܗ ܟܣܝܐ ܡܝܝܐ. ܐܢ ܒܣܡܐ ܠܘܟܘܢ، ܐܢܐ ܝܒܫܝܬ̈ܐ ܠܐܟܐ ܫܒܥܬܢܐ ܝܒܫܝܬ̈ܐ ܡܬܪܨܝ ܟܣܝܐ ܛܡܝܡܐ. ܡܝܐ، ܚܙܝ ܐܝܐ ܡܨܚ ܐܡܪܚ زرقاء ܕܐܝܬܢ ܕܝܠܗ ܦܪܝܣܐ ܒܘܫ ܪܒܐ ܡܢ ܕܡܨܚ ܐܡܪܚ. طبعا ܟܣܝܐ ܛܡܝܡܐ بالمناسبة ܟܡܐ ܡܬܪܨ؟ ܡܬܪܨ 30 ܓܘ 100، 30 ܡܢ 100، ܡܢ ܡܘ؟ ܡܢ ܡܨܚ ܐܡܪܚ ܡܢ، ܝܥܢܝ ܫܛܚܐ ܕܐܪܥܐ، ܡܢ ܫܛܚܐ ܕܟܘܣܬܐ ܐܪܥܝܬܐ، ܡܢ ܫܛܚܐ ܕܟܘܣܬܐ ܐܪܥܝܬܐ. ܝܥܢܝ ܡܨܚ ܐܡܪܚ نسبة ܕܗܘ غلاف ܕܝܠܗ ܦܪܝܣܐ ܟܣܝܐ ܛܡܝܡܐ 30 ܓܘ 100. بالنسبة ܠܟܣܝܐ ܡܝܝܐ ܝܥܒܕ ܟܡܐ؟ ܥܒܕ 70 ܓܘ 100. ܟܣܝܐ ܡܝܝܐ، ܟܣܝܐ ܡܝܝܐ ܡܬܪܨ ܟܡܐ؟ 70 ܓܘ 100 طلاب. ܝܠܘܦ̈ܐ، 70 ܓܘ 100، ܝܥܢܝ ܐܘ ܒܘܫ ܝܠܗ ܪܒܐ، ܒܘܫ ܝܠܗ ܦܪܝܣܐ ܡܢ ܟܣܝܐ ܛܡܝܡܐ. ܨܦܝܝ. ܒܐܬܚ ܬܠܬܐ، ܟܣܝܐ ܗܘܦܝܐ. طبعا ܟܣܝܐ ܗܘܦܝܐ ܝܥܢܝ ܝܠܗ ܡܨܚ ܐܡܪܚ ܐܝܟܐ ܗܘܐ ܝܠܗ ܓܘ فضاء، ܡܨܚ ܐܡܪܚ ܓܘ ܦܘܚܐ. ܐܝܢܐ ܡܨܚ ܐܡܪܚ ܐܢܐ غازات ܗܘܦܐ ܕܝܢܐ ܚܕܪ̈ܘܢܐ ܕܝܢܐ، ܡܚܕܝ ܠܗ أكسجين، ܡܚܕܝ ܠܗ نيتروجين، ܡܐܝܟ ܕܝܠܗ ܬܪܝܢܝ أكسيد كربون، ثاني أكسيد الكربون، ܡܐܝܟ ܕܝܠܗ هيليوم، غازات ܐܚܪ̈ܢܐ، أبخرة، ܡܨܚ ܐܡܪܚ، ܝܥܢܝ بخار الماء، ܗܘܓܐ ܕܡܝ̈ܐ، ܐܢܐ ܟܠܝܗܝ ܝܢܐ ܚܕܪ̈ܘܢܐ ܕغلاف ܝܠܗ ܟܐ ܟܪܚ ܟܘܣܬܐ ܐܪܥܝܬܐ، ܝܢ ܐܡܪܚ ܠܗ ܟܣܝܐ ܗܘܦܝܐ. ܐܘ ܗܘ ܒܐܝܟܢܝܘܬܐ ܗܘܦܝܬܐ. ܩܕܡܝܬܐ ܒܐܝܟܢܝܘܬܐ ܛܡܝܡܐ صلبة، ܐܚܪܬܐ حالة سائلة، ܐܚܪܬܐ ܝܠܗ ܟܣܝܐ ܗܘܦܝܐ، غلاف غازي، ܕܝܠܗ ܟܪܝܚܐ ܒܟܘܣܬܐ ܐܪܥܝܬܐ، ܡܐܝܟ ܡܕܟܪܝ ܩܐܠܘܟܘܢ ܫܡܢ̈ܐ ܕغازات، ܡܐܝܟ ܕܝܠܗ أكسجين، نيتروجين ܝܢܐ، ثاني أكسيد الكربون، ܘܡܨܚ هيليوم ܘܫܪܟܐ ܡܢ، ܘܐܢܝ ܒܝ ܐܬܚ ܠܗ نسب ܕܝܗ ܕܐܟܝ ܗܘܝ. ܐܝܬܠܘܟ ܐܪܒܥܐ ܟܣܝܐ ܚܝܘܬܢܝܐ. ܟܣܝܐ ܚܝܘܬܢܝܐ ܡܢ ܡܘ ܬܪܨ؟ إضافة إلى ܟܣܝܐ ܛܡܝܡܐ ܘܟܣܝܐ ܡܝܝܐ ܗܘܦܝܐ، ܐܬܐ ܟܣܝܐ ܚܝܘܬܢܝܐ. ܝܥܢܝ ܐܦ ܗܘ ܝܠܗ ܡܢܝܗܝ، ܡܨܚ ܐܡܪܚ ܟܣܝܐ ܚܝܘܬܢܝܐ ܚܠܛܐ ܝܠܗ ܟܐ ܬܪܨ ܡܢ ܡܘ؟ ܡܢ ܕܐܢܝ ܬܠܬܐ ܟܣܝ̈ܐ ܕܡܘܕܟܪܢܝ، ܛܡܝܡܐ، ܡܝܝܐ، ܗܘܦܝܐ، ܝܬܝܪ إضافة إلى ܕܝܗ ܡܢ ܒܪܢܫܐ ܘܝܥܝܬ̈ܐ ܘܚܝܘܬ̈ܐ ܕܝܢܐ ܥܠ ܫܛܚܐ ܕܐܪܥܐ، ܥܠ ܟܘܣܬܐ ܐܪܥܝܬܐ، ܐܢܝ ܟܠܗ ܡܬܪܨܝ ܠܗ ܐܡܪܝ ܠܗ ܟܣܝܐ ܚܝܘܬܢܝܐ، الغلاف الحياتي. الغلاف الحياتي، ܝܥܢܝ ܐܡܪܚ biological cover، ܝܥܢܝ ܒܕܗܘ ܦܨܠܐ، غطاء حياتي، ܡܨܚ ܐܡܪܚ، ܐܡܝܪܢ ܝܬܝܪ ܠܢ ܬܠܬܐ ܟܣܝ̈ܐ، ܗܠ ܗܕܟ ܡܢ ܒܪܢܫܐ، ܝܥܝܬ̈ܐ، ܐܝܠܢ̈ܐ، ܝܥܝܬ̈ܐ ܟܝܢܝ̈ܐ، ܚܝܘܬ̈ܐ ܕܝܢܐ ܚܝܐ، ܪܚܫܐ، حشرات، ܟܠ ܡܢܕܝ ܕܝܠܗ ܚܝܐ ܥܠ ܟܘܣܬܐ ܐܪܥܝܬܐ، ܝܥܒܕܝ غطاء، ܦܝܫܝ ܐܡܪܝ ܠܗ ܟܣܝܐ ܚܝܘܬܢܝܐ. ܐܘܐ ܝܗܘܐ ما يخص ܠܟܣܝܐ ܡܨܚ، ܝܥܢܝ، ܕܝܢܐ ܚܕܪ̈ܘܢܐ ܕܟܘܣܬܐ ܐܪܥܝܬܐ. أرجو أن ܩܡ ܦܗܡܘܬܘܢ. طبعا ܦܣܘܩܐ ܬܠܝܬܝܐ ܡܫܪܘܝܐ ܠܢ ܦܬܐ ܬܠܬܝ ܝܠܘܦܢ ܝܕܝܕܐ. ܐܘܟܝ. ܕܡ ܫܢܚ ܡܫܢܚ ܚܕ موضوع ܐܚܪܢܐ. موضوع ܕܝܢ ܝܠܗ ܒܕܗܘ ܦܨܠܐ ܚܘܪܐ. موضوع ܕܝܢ ܒܐܬܚ ܒܫܩܠܚ، ܡܨܚ ܐܡܪܚ ܐܢ ܒܣܡܐ ܠܘܟܘܢ، ܡܠܘܟ ܝܠܗ ܐܢ ܓܫܩܚ ܠܡܦܐ رقم 7. ܐܢ ܒܣܡܐ ܠܘܟܘܢ. ܡܦܐ رقم 7 ܓܘ ܟܬܒܐ ܝܠܗ ܦܬܐ 32. ܐܢ ܒܣܡܐ ܠܘܟܘܢ طلاب، ܚܘܪܢ ܐܠܗ ܕܝܗ. ܘܐܢ ܐܬܝܢ ܒܝܬ بعد ܒܘܫ ܐܚܪܢܐ ܐܝܬܠܘܟ أطلس، ܡܝܬܬ ܠܗ أطلس العالم، الأطلس العالمي الشامل، ܐܡܪܚ أطلس، ܝܕܥܝܬܘܢ ܗܢ ܕخرائط ܝܠܗ، كراسة خرائط ܝܠܗ، دول ܝܢܐ ܓܘܗ ܕܝܗ، ܘܪܒܐ ܡܨܚ ܒܕܝܩܘܝܬ̈ܐ ܟܝܢܝ̈ܐ ܘܒܪܢܫܐ ܐܝܬ. ܡܝܬܬ ܠܗ ܩܡܘ ܚܕܟܐ ܒܚܙܬ. ܚܙܚ ܡܘܕܝ ܝܢܐ ملاحظات، ܐܢ ܡܥܝܪܢܝܘܬܐ، ملاحظات ܕܦܝܫܝ ܡܘܫܟܚܐ ܡܢ ܕܐܝܐ خريطة. ܐܝܐ ܝܠܗ ܟܘܣܬܐ ܐܪܥܝܬܐ طلاب، ܡܘܕܝ ܝܢܐ ܐܢܢܩܝ̈ܐ ملاحظات ܦܝܫܝ ܚܙܝܐ ܠܗ. ܐܘܟܝ. ܒܐܬܚ ܚܕ. ܫܛܝܚܘܬܐ ܕܟܣܝܐ ܡܝܝܐ، أول ملاحظة، ܡܥܝܪܢܘܬܐ ܩܕܡܝܬܐ، ܡܥܝܪܢܘܝܬܐ، ܚܕܪ ܟܣܝܐ، ܡܥܝܪܢܘܝܬܐ، ܚܕܪ ܡܨܚ ܐܡܪܚ، ܐܝܬܠܗ ܨܘܪܬܐ ܕܟܘܣܬܐ ܐܪܥܝܬܐ، ܨܘܪܬܐ، ܝܥܢܝ خريطة العالم، ܡܦܐ، ܡܨܚ ܐܡܪܚ، ܟܘܣܬܐ ܐܪܥܝܬܐ، الكرة الأرضية. ܚܕ. ܡܘܕܝ ܝܢܐ ملاحظات ܐܝ ܩܕܡܝܬܐ؟ ملاحظات ܩܕܡܝܬܐ، ܐܝܬܠܘܟ ܠܐܟܐ ܦܚܡܘܬܐ ܕܝܡܐ ܘܐܘܩܝܢܘܣܐ، ܟܡܐ ܝܠܗ ܫܩܠܐ؟ ܚܕ، ܦܚܡܘܬܐ ܕܝܡܐ ܘܐܘܩܝܢܘܣܐ. ܐܘܩܝܢܘܣܐ. ܟܡܐ ܝܠܗ ܫܩܠܐ؟ ܫܩܠܐ نسبة ܟܡܐ؟ تقريبا نسبة 70 ܓܘ 100. ܦܚܡܘܬܐ ܕܝܗ ܝܠܗ 70 ܡܢ 100. ܦܚܡܘܬܐ ܕܝܗ، ܝܥܢܝ ܝܡܐ ܘܐܘܩܝܢܘܣܐ. ܝܥܢܝ ܐܡܪܚ الغلاف المائي. ܐܡܪܢ ܝܡܐ ܘܐܘܩܝܢܘܣܐ ܝܢܐ ܘܟܠ مصادر الماء ܕܐܝܬ ܥܠ ܫܛܚܐ ܕܐܪܥܐ، ܫܩܠܐ ܝܠܗ 70 ܓܘ 100. ܨܦܝܝ. 70 ܓܘ 100. ܐܝܬܠܘܟ، ܨܦܝܝ. ܟܣܝܐ ܛܡܝܡܐ. ܐܡܪܢ ܠܐܟܐ ܟܣܝܐ ܛܡܝܡܐ. ܟܣܝܐ ܛܡܝܡܐ. ܝܢ ܝܒܫܝܬܐ. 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 ܟܡܐ ܝܠܗ ܫܩܠܐ ܦܚܡܘܬܐ؟ ܫܩܠܐ ܝܠܗ ܦܚܡܘܬܐ 30 ܓܘ 100. 30 ܓܘ 100. ܝܒܫܝܬܐ ܫܩܠܐ ܝܠܗ ܦܚܡܘܬܐ 30 ܓܘ 100. ܝܒܫܝܬܐ 70 ܝܢܐ ܒܐܬܚ ܐܠܝܗܝ. إذن ܠܐܟܐ ܐܝܬܠܘܟ المحيطات والبحار، ܝܠܗ ܒܓܘܢܐ زرقاء ܡܝܠܢܐ، ܝܢܐ 70 ܓܘ 100. ܝܒܫܝܬܐ، ܚܙܝܬܘܢ ܝܢܐ دول ܝܢܐ ܘقارات ܝܢܐ، ܟܠܗ ܫܩܠܐ ܝܢܐ 30 ܓܘ 100. ܨܦܝܝ. ܐܝܐ ملاحظة ܩܕܡܝܬܐ. ملاحظة ܕܬܪܝ. ܦܚܡܘܬܐ ܕܬܪܝ. ܚܘܪܐ، ܕܬܪܝ. ܕܬܪܝ. ܡܨܚ ܐܡܪܚ ܓܘ ܦܠܓܐ ܓܪܒܝܝܐ. ܦܠܓܐ ܓܪܒܝܝܐ. ܝܠܘܦܐ ܐܢܐ، ܝܥܢܝ ܡܬܒܬܢ ܠܒܠܘܟܘܢ، ܐܦ ܐܝܐ مهم ܝܠܗ ܩܪܘܬܢ. ܨܦܝܝ؟ ܠܝܬ ܚܕ ܡܢܕܝ ܠܐ ܦܐܫ ܚܝܐ. ܦܠܓܐ ܓܪܒܝܝܐ ܐܝܬܠܘܟ ܠܐܟܐ ܓܘ ܦܠܓܐ، ܝܥܢܝ ܡܘ ܦܠܓܐ ܓܪܒܝܝܐ؟ ܐܝܬܠܢ ܐܡܪܢ center ܦܠܓܐ ܕܐܪܥܐ ܝܠܗ ܣܪܛܐ ܫܘܝܘܬܐ. ܝܠܘܦ̈ܐ، ܐܘܐ ܝܠܗ ܣܪܛܐ ܫܘܝܘܬܐ. ܡܩܣܘܡܐ ܝܠܗ ܐܪܥܐ ܬܪܝ ܦܠܓܐ، ܦܠܓܐ ܓܪܒܝܝܐ ܘܦܠܓܐ ܬܝܡܢܝܐ، ܐܘ ܫܩܝܠܚ ܠܗ ܓܘ ܚܕܪܐ ܕܦܬܝܘܬܐ، ܬܚܪܘܬܘܢ ܡܘ ܨܦܝܝ. ܓܘ ܦܠܓܐ ܓܪܒܝܝܐ ܡܘܕܝ ܝܠܗ ملاحظات ܕܝܢ، ܥܝܪܢܝܬ̈ܐ ܕܝܢ ܥܠ ܟܘܣܬܐ ܐܪܥܝܬܐ؟ ܓܘ ܦܠܓܐ ܓܪܒܝܝܐ ܐܝܬܠܘܟ ܠܐܟܐ ܓܘ ܦܠܓܐ ܦܚܡܘܬܐ ܕܝܒܫܐ. ܟܡܐ ܝܠܗ ܗܘܝܐ ܦܚܡܘܬܐ ܕܝܒܫܐ؟ ܦܚܡܘܬܐ ܕܝܒܫܐ ܗܘܝܐ ܝܠܗ نسبة ܕܝܗ ܝܠܗ 52 ܓܘ 100. 52 ܓܘ 100. ܦܚܡܘܬܐ ܕܡܝܐ، ܡܝܐ، ܐܘ ܟܣܝܐ ܡܝܝܐ ܡܢ ܝܡܐ ܘܐܘܩܝܢܘܣܐ، طبعا ܗܠܒܬ ܡܢ ܝܡܐ ܘܐܘܩܝܢܘܣܐ. ܟܡܐ ܝܠܗ ܗܘܝܐ؟ 48 ܓܘ 100. 48 ܓܘ 100. ܐܝ ܐܝܟܐ؟ ܐܝ ܐܝܟܐ؟ 48 ܓܘ ܦܠܓܐ ܓܪܒܝܝܐ. ܓܘ ܦܠܓܐ ܓܪܒܝܝܐ ܡܢ ܟܘܣܬܐ ܐܪܥܝܬܐ. ܚܘܪ؟ ܣܡܐ ܙܘܕܐ ܓܘ ܐܢܐ ܐܝܬܠܘܟ ܠܐܟܐ 52 ܓܘ 100 ܝܠܗ ܝܒܫܐ، ܒܪܙܐ، ܟܣܝܐ ܛܡܝܡܐ، ܘܓܘ ܦܠܓܐ ܓܪܒܝܝܐ. ܘ48 ܓܘ 100 ܝܠܗ ܟܣܝܐ ܡܝܝܐ، ܝܡܐ ܘܐܘܩܝܢܘܣܐ. ܨܦܝܝ. بالنسبة ܠܦܠܓܐ ܬܝܡܢܝܐ، ܦܠܓܐ ܬܝܡܢܝܐ ܚܕܟܡܐ وضعية تختلف. ܓܘ ܦܠܓܐ ܬܝܡܢܝܐ ܡܘ ܒܚܙܚ؟ 94 ܓܘ 100، ܓܘ ܦܠܓܐ ܬܝܡܢܝܐ، ܠܐܟܐ ܦܠܓܐ ܬܝܡܢܝܐ، ܦܠܓܐ ܬܝܡܢܝܐ، 94 ܓܘ 100 ܝܠܗ ܝܡܐ ܘܐܘܩܝܢܘܣܐ، ܝܠܗ ܝܡܐ ܘܐܘܩܝܢܘܣܐ. بمعنى ܡܘ ܝܡܐ ܘܐܘܩܝܢܘܣܐ؟ بمعنى ܝܠܗ ܟܣܝܐ ܡܝܝܐ. ܟܣܝܐ ܡܝܝܐ. 48 ܓܘ 100، 94 ܓܘ 100، ܦܚܠܬܐ، 94 ܓܘ 100 ܓܘ ܦܠܓܐ ܬܝܡܢܝܐ. ܘ6 ܓܘ 100 ܝܠܗ ܟܣܝܐ ܛܡܝܡܐ. ܝܠܗ ܟܣܝܐ ܛܡܝܡܐ. ܝܥܢܝ ܡܘ؟ ܝܒܫܝܬ̈ܐ. ܝܒܫܝܬ̈ܐ. ܐܝ ܐܝܟܐ؟ ܓܘ ܦܠܓܐ ܬܝܡܢܝܐ. ܓܘ ܦܠܓܐ ܬܝܡܢܝܐ. ܦܝܫܐ ܠܘܟ ܝܠܗ ܬܡܐ ܚܕ ܦܠܓܐ ܕܐܡܪܝܟܐ ܬܝܡܢܝܬܐ، ܦܠܓܐ ܕܐܦܪܝܩܝܐ، ܚܕܟܡܐ ܡܢ ܬܝܡܢ ܡܕܢܚܐ ܕܐܣܝܐ، ܐܘܣܬܪܠܝܐ، ܝܥܢܝ ܟܠܗ ܦܝܫܐ ܝܢܐ النصف الجنوبي من الكرة الأرضية. ܨܦܝܝ؟ ܟܡܐ ܝܠܗ ܗܘܝܐ نسبة ܕܝܗܢ؟ ܝܒܫܐ 6 ܓܘ 100، ܐܚܪܢܐ ܟܠܗ ܐܘܩܝܢܘܣܐ ܗܢܕܘܝܐ ܝܠܗ، ܐܘܩܝܢܘܣܐ ܐܛܠܣܝܐ ܝܠܗ، ܐܝܬܠܘܟ ܐܘܩܝܢܘܣܐ ܪܒܐ، مساحات ܪܒܐ ܝܢܐ ܫܩܠܐ ܡܢܗ. ܨܦܝܝ. ܐܝܐ ملاحظة ܕܟܡܐ؟ ملاحظة ܕܬܪܝ، ܡܥܝܪܢܘܬܐ ܕܬܪܝ. ܡܥܝܪܢܘܬܐ ܕܬܠܬܐ ܝܠܘܦ̈ܐ. ܡܥܝܪܢܘܬܐ ܕܬܠܬܐ، ܟܬܒܚ ܠܗ ܠܐܟܐ، ܢܣܚ ܠܐܟܐ، ܡܥܝܪܢܘܬܐ ܕܬܠܬܐ. ܐܢ ܚܙܚ ܓܘ ܦܠܓܐ ܓܪܒܝܝܐ، ܐܢ ܚܙܚ ܓܘ ܦܠܓܐ ܓܪܒܝܝܐ، ܕܐܟܝ ܗܘܝ ܟܣܝܐ ܛܡܝܡܐ؟ ܝܒܫܝܬ̈ܐ، ܝܒܫܝܬ̈ܐ ܗܘܝ ܛܦܝܐ ܒܚܕܕܐ، ܕܒܝܫ ܒܚܕܕܐ. إذن ܠܐܟܐ ܓܘ ܦܠܓܐ ܓܪܒܝܝܐ، ܦܠܓܐ ܓܪܒܝܝܐ، ܝܒܫܝܬ̈ܐ ܝܠܗ ܕܒܝܫܐ، ܝܠܗ ܕܒܝܫܐ. ܨܦܝܝ. ܓܘ ܦܠܓܐ ܬܝܡܢܝܐ، ܓܘ ܦܠܓܐ ܬܝܡܢܝܐ ܠܐ، ܝܒܫܝܬ̈ܐ ܝܠܗ ܪܚܝܩܐ. ܝܒܫܐ ܝܠܗ ܪܚܝܩܐ. إذن ܠܐܟܐ ܟܬܒܚ ܚܕ ملاحظة ܐܚܪܬܐ ܓܘ ܦܠܓܐ ܬܝܡܢܝܐ. النقطة ܬܠܬܐ، ܓܘ ܦܠܓܐ ܬܝܡܢܝܐ، ܝܒܫܝܬ̈ܐ ܕܐܟܝ ܗܘܝ؟ ܟܐ ܗܘܝ ܪܚܝܩܐ. ܓܘ ܦܠܓܐ ܬܝܡܢܝܐ ܝܒܫܝܬ̈ܐ ܟܐ ܗܘܝ متباعدة. إذن ܓܘ ܦܠܓܐ ܬܝܡܢܝܐ ܝܒܫܝܬ̈ܐ، ܟܣܝܐ ܛܡܝܡܐ، ܐܬܚܙܝ ܠܐܟܐ دول، ܘܐܢܝ ܕܒܝܫܐ ܡܩܘܪܒܢܐ ܠܚܕܕܐ. عدا إنه ܐܘܩܝܢܘܣܐ ܐܛܠܣܝܐ ܒܝܢ قارة ܐܘܪܘܦܐ ܘܐܦܪܝܩܝܐ ܡܢ ܬܪܘܝ ܐܡܪܝܟܝܬ̈ܐ، ܚܘ ܠܐܟܐ ܛܦܝܐ ܒܚܕܕܐ تقريبا، ܒܣ ܓܘ ܦܠܓܐ ܬܝܡܢܝܐ ܠܐ، متباعد ܝܢܐ. ܐܝܬ ܪܚܩܝܘܬܐ ܒܝܢܬܝܗܝ. ܚܙܝ ܐܝܟܐ ܐܘܣܬܪܠܝܐ، ܘܠܐ ܒܝܢ ܕܝܗ ܐܘܩܝܢܘܣܐ ܗܢܕܘܝܐ ܡܢ ܕܐܦܪܝܩܝܐ. ܗܠ ܗܕܟ ܐܦܪܝܩܝܐ ܡܢ ܕܐܡܪܝܟܐ ܬܝܡܢܝܬܐ ܐܝܬ ܒܝܢܬܝܗܝ ܡܘ، ܡܢ ܕܐܡܪܝܟܐ ܐܟܐ، ܡܘ ܐܝܬ ܠܐܟܐ، ܗܘܝܐ ܝܠܗ ܐܘܩܝܢܘܣܐ ܐܛܠܣܝܐ، ܦܐ ܐܝܬ تباعد ܒܝܕܝܗܝ. طبعا ܐܝ نظرية قارية ܐܡܪܝ إنه ܩܕܡܬܐ ܝܗܘܐ ܟܠܗ ܛܦܝܐ ܒܚܕܕܐ، ܒܣ ܥܕܢܐ ܕܝܠܗ ܗܘܝܐ ܡܨܚ ܐܡܪܚ ܙܘܥܐ ܓܝܘܠܘܓܝܐ، ܦܪܝܫܐ ܝܢܐ ܐܢܐ قارات ܡܚܕܕܐ، ܐܘ ܝܒܫܐ ܦܪܝܫܐ ܡܚܕܕܐ، ܦܐ ܐܟܐ ܦܝܫܐ ܝܢܐ ܡܨܚ ܐܡܪܚ منخفضات، ܟܘܦܘܝܬ̈ܐ ܪܒܐ ܓܘܪ̈ܐ ܪܘܝܚܐ، ܡܠܝܐ ܝܢܐ ܡܝ̈ܐ ܡܛܪܣܐ ܡܢ ܐܢܐ ܐܘܩܝܢܘܣ̈ܐ، ܘܡܨܚ ܐܢ ܕܘܟܢ̈ܐ ܕܗܘܐ ܠܗ ܒܪܙܐ مثلا، ܗܘܐ ܠܗ ܪܡܢܐ، ܛܘܪܣ ܠܗ ܝܒܫܐ ܡܢ ܕܝܢ ܟܣܝܐ ܛܡܝܡܐ، ܘܐܢܐ تضاريس ܫܢܬܐ ܕܝܕܥܬܘܢ ܠܗ. ܐܝܐ ܝܠܗ النظرية القارية، ܐܡܪܝ ܠܗ تيوريا ܝܒܫܬܢܝܬܐ، النظرية القارية، إنه على أساس ܐܝܬ ܗܘܐ ܒܝܫܐ ܒܚܕܕܐ، ܚܪܬܐ ܗܘܐ ܠܗ تباعد، انفصال، منخفضات ܛܘܪܣ ܠܗ ܡܢܝܗܝ مصادر مائية، ܐܘܩܝܢܘܣ̈ܐ، ܝܡ̈ܐ، ܘܐܢ ܐܚܪܢܐ ܗܘܐ ܠܗ ܒܪܙܐ. فيعني على أساس ܝܐܡܪܝ ܚܘܪ إنه مثلا أمريكا ܬܝܡܢܝܬܐ ܡܢ ܕܒܝܫܬܐ ܒأفريقيا. إنه ܟܡܠܬ ܠܗ ܐܘ جزء ܡܢ ܕܐܘܐ ܬܐ ܛܦܝ ܒܓܕܕ. يعني ܐܝܬ ܗܕܟܐ نظرية، ܐܡܪܝ النظرية القارية. طلاب، ܐܘܐ ܝܘܡܐ ما يخص ملاحظات ܕܝܢ ܠܡܦܐ رقم 7، ܐܣܟܝܡܐ ܕܟܘܣܬܐ ܐܪܥܝܬܐ. ܕܐ ܒܐܬܚ ܒܫܩܠܚ ܟܠ ܟܣܝܐ ܘܚܙܚ ܡܘܕܝ ܝܢܐ ܬܘܪܨܐ ܕܝܗ وتفاصيل ܕܝܗ. ܨܦܝܝ. ܫܩܠܚ ܚܕ ܟܣܝܐ ܛܡܝܡܐ. ܟܣܝܐ ܛܡܝܡܐ. ܟܣܝܐ ܛܡܝܡܐ ܝܐ ܠܘܦܢ ܝܕܝܕܐ، ܝܠܗ الغلاف الصلب، ܡܬܪܨ 30% ܡܢ ܟܘܣܬܐ ܐܪܥܝܬܐ. Cover، ܡܬܪܨ 30% ܡܢ ܟܘܣܬܐ ܐܪܥܝܬܐ. ܡܢ ܡܘ ܟܐ ܬܪܨ؟ ܡܢ ܡܘܕܝ ܝܠܗ ܬܪܨ؟ ܡܢ ܫܒܥܐ ܝܒܫܝܬ̈ܐ. ܟܐ ܬܪܨ، ملاحظة، ܟܐ ܬܪܨ ܡܢ ܫܒܥܐ ܝܒܫܝܬ̈ܐ. ܡܢ ܫܒܥܐ ܝܒܫܝܬ̈ܐ. ܕܐ ܒܐܬܚ ܒܐܡܪܚ ܠܗ بتسلسل ܡܘܕܝ ܝܢܐ ܝܒܫܝܬ̈ܐ بموجب مساحة ܕܝܗ. ܚܕ، آسيا. بعدين، ܐܝܢܝ ܐܬܝܐ ܒܬܪ ܕܝܗ؟ أفريقيا. بعدين، ܐܝܢܝ ܐܬܝܐ ܒܬܪ ܕܝܗ؟ أمريكا ܓܪܒܝܬܐ. أمريكا ܓܪܒܝܬܐ. بعدين، ܐܝܢܝ ܐܬܝܐ ܒܬܪ ܕܝܗ؟ ܐܪܒܥܐ. إذن ܚܕ، ܬܪܝ، ܬܠܬܐ، ܐܪܒܥܐ. أمريكا ܬܝܡܢܝܬܐ. أمريكا ܬܝܡܢܝܬܐ. ܬܝܡܢܝܬܐ. ܚܡܫܐ، ܝܒܫܬܐ ܩܛܒܝܬܐ ܬܝܡܢܝܬܐ، ܝܒܫܬܐ، القارة القطبية الجنوبية، ܝܒܫܬܐ ܩܛܒܝܬܐ، ܩܛܒܝܬܐ ܬܝܡܢܝܬܐ. ܐܫܬܐ، Europe، أوروبا، ܐܫܬܐ Europe. ܫܒܥܐ أستراليا، ܫܒܥܐ أستراليا. ܒܣܡܐ ܠܘܟܘܢ طلاب، ܐܢܝ ܝܢܐ ܫܡܢ̈ܐ ܕܫܒܥܐ ܝܒܫܝܬ̈ܐ بموجب تسلسل ܕܝܢ، يعني بموجب مساحات ܕܝܢ. آسيا ܒܘܫ ܓܘܪܬܐ ܝܠܗ، ܐܬܝܐ أفريقيا، أمريكا ܓܪܒܝܬܐ ܬܝܡܢܝܬܐ، ܝܒܫܬܐ ܩܛܒܝܬܐ ܬܝܡܢܝܬܐ، Europe، أستراليا، ܐܢܝ ܟܠܗ ܥܒܕܝ ܟܣܝܐ ܛܡܝܡܐ. ܟܐ ܥܒܕܝ ܟܣܝܐ ܛܡܝܡܐ. ܨܦܝܝ. ܕܐ ܒܐܬܚ ܒܫܩܠܚ، يعني، ܡܨܚ ܚܕܟܡܐ ܒܕܝܩܘܝܬ̈ܐ، تضاريس، ܫܢܬ̈ܐ ܕܐܝܬܢ ܥܠ ܟܣܝܐ ܛܡܝܡܐ، ܡܢ ܕܫܝܬ̈ܐ، ܪܓܘܠܐ، ܪܡܘܝܬ̈ܐ، ܪܘܡܝܬ̈ܐ، ܒܐܬܚ ܐܠܝܗܝ ܘܟܠ ܚܕ ܒܝܗܒܚ ܠܗ، ܡܥܪܦܚ ܠܗ، ܡܝܕܥܚ ܠܗ ܩܐܠܘܟܘܢ، ܘܒܝܗܒܚ ܛܘܦܣܐ ܥܠ ܟܠܗ. ܨܦܝܝ. أوكي. بالنسبة ܐܝܬܠܘܟ ܠܐܟܐ ܫܢܬ̈ܐ ܕܫܛܚܬܐ ܕܐܪܥܐ، ܒܟܬܒܚ عنوان ܫܢܬ̈ܐ، ܫܢܬ̈ܐ ܕܫܛܚܬܐ ܕܐܪܥܐ. ܫܢܬ̈ܐ ܕܫܛܚܬܐ ܕܐܪܥܐ. ܒܫܩܠܚ ܚܕ ܕܫܝܬ̈ܐ. يعني ܐܡܪܚ ܠܗ تضاريس، طلاب، تضاريس الكرة الأرضية. ܡܢ ܪܡܘܝܬ̈ܐ ܟܘܦܘܝܬ̈ܐ ܐܝܬܢ ܥܠ ܫܛܚܬܐ ܕܐܪܥܐ. مقياس ܕܝܗ ܗܡܫܐ ܝܠܗ ܗܘܐ ܡܫܛܚܐ ܕܫܘܝܐ ܕܝܡܐ، مستوى سطح البحر. فܐܚܢܝ ܐܝܐ ܠܐ ܝܠܗ خريطة طبيعية، خريطة سياسية. ܐܚܢܝ ܩܕܡ ܥܕܢܐ ܐܡܝܪܚ إنه ܫܢܬ̈ܐ ܫܩܠܝ ܓܘܢ̈ܐ، ܕܫܝܬ̈ܐ مثلا ܫܩܠܝ ܝܪܘܩܐ، ܟܣܟܐ، ܪܘܡܝܬ̈ܐ ܫܩܠܝ ܩܗܘܐܝ، ܨܪܘܝܐ، ܐܡܪܚ ܥܡܘܛܐ، ܦܩܝܚܐ، حسب بموجب مرتفعات ܕܝܗ. ܗܠ ܗܕܟ ܬܠܐ، ܗܠ ܗܕܟ ܐܝܬܠܘܟ ܠܐܟܐ مثلا ܐܡܪܚ ܒܪܝܬܐ ܫܩܠܝ ܓܘܢܐ ܫܥܘܬܐ وهكذا. فܡܨܚ ܐܡܪܚ ܐܢܝ ܝܢܐ ܫܢܬ̈ܐ ܘܡܪܡܙܚ ܐܠܗ ܓܘ خريطة دائما بألوان. ܨܦܝܝ. بالنسبة ܠܕܫܝܬ̈ܐ، ܕܫܝܬ̈ܐ طلاب ܐܡܪܚ ܠܗ سهول. ܕܫܝܬ̈ܐ، سهول، ܝܢܐ ܐܪ̈ܥܬܐ ܡܨܚ ܐܡܪܚ ܟܐ ܙܟܝ ܥܠ ܫܛܚܬܐ ܕܐܪܥܐ ܒܫܘܝܘܬܐ. يعني بما معناه ܡܘ ܒܫܘܝܘܬܐ؟ يعني ܗܘܝ انبساطية. ܕܪܣܬ ܝܠܗ، ܕܫܬܐ ܝܠܗ، ܠܝܬ ܓܘܗ ܪܡܘܝܬ̈ܐ ܘܟܘܦܘܝܬ̈ܐ. ܠܐ ܝܢܐ ܡܚ ܛܘܪ̈ܢܐ ܘܪ̈ܘܡܝܬܐ ܘܠܐ ܝܢܐ ܡܚ ܪܓܘܠܐ. ܟܐ ܙܟܝ ܥܠ ܫܘܝܐ ܕܐܪܥܐ ܒܫܘܝܘܬܐ، وطبعا ܕܫܝܬ̈ܐ ܝܢܐ ܐܪ̈ܥܬܐ ܚܫܝܚ̈ܐ ܩܐ ܙܪܥܬܐ، ܘܟܐ ܩܛܥܝ ܠܗ ܢܗܪ̈ܐ. ܘܡܢܕܝ مميز ܓܘ ܕܫܝܬ̈ܐ إنه ܡܘ ܚܙܚ ܓܘܝܗܝ؟ إنه ܡܨܚ ܝܢܐ ܚܫܝܚ̈ܐ ܩܐ ܙܪܥܬܐ، ܝܢܐ ܠܚܝܡܐ ܩܐ ܙܪܥܬܐ. ܕܐܟܝ ܪܡܙܚ ܥܠܝܗܝ ܓܘ ܡܦܐ؟ ܪܡܙܚ ܠܗ ܐܠܝܗܝ ܒܓܘܢܐ ܝܪܘܩܐ، ܟܣܟܐ، أخضر. ܟܠ ܕܘܟܬܐ خريطة طبيعية ܚܙܝܬ، ܗܘܐ خريطة عالم، آسيا، أوروبا، أفريقيا، ܐܝܡܢ خريطة ܗܘܝܐ، ܚܙܚ ܪܡܙܚ ܐܠܗ ܕܝܗ ܒܓܘܢܐ ܝܪܘܩܐ، يعني ܟܣܟܐ، ܡܨܚ. أوكي. ܐܝܕܢ ܚܕܐ ܓܗܐ ܐܚܪܬܐ ܝܢܐ أراضي منبسطة، ܫܘܝܐ ܟܐ ܙܚܝ ܥܠܝܗܝ ܫܘܝܘܬܐ. ܩܐ ܛܘܦܣܐ ܡܐܟ ܕܐܢܝ ܕܫܬܝܬ̈ܐ ܐܝܬܠܢ، مثلا ܕܫܬܝܬ̈ܐ ܪܓܘܠܐ ܕܒܝܬ ܢܗܪܝܢ ܕعراق، سهل رسوبي، ܐܝܬܠܗܘܢ ܠܐܟܐ ܕܫܬܝܬ̈ܐ ܕܠܬܐ ܕܢܝܠ، وادي النيل ܓܘ مصر، ܡܢ ܩܛܥܝ ܠܗ ܢܗܪ̈ܬܐ، ܟܠ ܕܘܟܢ̈ܐ ܕܩܛܥܝ ܠܗ ܢܗܪ̈ܬܐ ܝܢܐ ܕܫܬܝܬ̈ܐ. ܡܐܟ ܕܐܢܝ ܕܫܬܝܬ̈ܐ ܕܣܝܒܝܪܝܐ ܝܢܐ، ܕܫܬܝܬ̈ܐ ܕܢܗܪܐ ܕܝܢܓܣܬܝ، ܡܝܟܘܢܓ، ܩܕܡ ܥܕܢܐ ܫܩܝܠܚ ܠܗ. ܨܦܝܝ. ܐܝܘܐ بالنسبة ܩܐ ܛܘܦܣܐ ܬܒܝܠܝܐ. ܐܝܬܠܘܟ ܠܐܟܐ بالنسبة ܩܐ ܛܘܦܣܐ، ܐܝܬܠܘܟ ܠܐܟܐ مثلا ܐܡܪܚ ܕܫܬܐ ܕܪܓܘܠܐ ܕܒܝܬ ܢܗܪܝܢ، ܕܫܬܐ ܕܒܝܬ ܢܗܪܝܢ، بين نهرين، وادي، ܐܝܬܠܘܟ ܕܫܬܐ ܕܢܝܠ، ܕܠܬܐ ܕܢܝܠ، ܕܠܬܐ ܕܢܝܠ، ܕܠܬܐ ܕܢܝܠ، ܐܘܟܝ. ܐܝܬܠܘܟ ܠܐܟܐ ܐܢܐ ܝܢܐ ܛܘܦܣܐ ܬܒܝܠܝܐ، ܝܥܢܝ ܛܘܦܣܐ ܓܘ عراق ܠܐܟܐ ܘܓܘ ܗܢܐ، مثلا ܓܘ مصر ܡܪܐ. ܐܝܬܠܢ ܠܐܟܐ بالنسبة لإقليم ܕكردستان ܕعراق ܐܝܬܠܢ ܩܐ ܛܘܦܣܐ ܕܫܬܐ ܕܫܗܪܙܘܪ. ܕܫܬܐ ܕܫܗܪܙܘܪ. ܕܫܬܐ ܕܫܗܪܙܘܪ معروف ܝܠܗ ܓܘ سليمانية. ܕܫܬܐ ܕܫܗܪܙܘܪ ܕܫܬܝܬ̈ܐ ܪܒܐ ܪܘܝܚܐ ܝܢܐ، ܚܫܝܚ ܩܐ ܙܪܥܬܐ ܕܪܙܐ، ܙܪܥܝ ܬܘܬܘܢ ܓܘܗ ܕܝܗ، ܝܥܢܝ أراضي زراعية خصبة. ܐܘܟܝ. ܐܝ بالنسبة. ܒܐܬܚ ܐܝܐ ܒܕܝܩܘܬܐ ܩܕܡܝܬܐ، ܒܕܝܩܘܬܐ ܒܫܩܠܚ ܪܓܘܠܐ. ܪܓܘܠܐ. ܪܓܘܠܐ ܝܡܪܚ ܠܗ الأودية. ܪܓܘܠܐ ܝܠܗ أودية. ܡܘܕܝ ܝܠܗ تعريف ܕܪܓܘܠܐ؟ ܝܢܐ ܐܪ̈ܥܬܐ ܟܘܦܢ̈ܐ. عمق ܕܟܘܦܘܬܐ ܕܝܗܝ تختلف. ܐܝܬ ܕܘܟܢ̈ܐ ܥܡܘܩܐ ܗܘܝ، ܐܝܬ ܚܕܟܡܐ ܠܐ ܝܠܗ ܪܒܐ ܥܡܘܩܐ. ܒܣ ܕܐܟܝ ܗܘܝ؟ ܝܪܝܟܐ. ܐܝܕܢ ܗܘܝ ܟܘܦܢ̈ܐ، ܝܢܐ ܟܘܦܐ ܗܘܝ، ܝܪܝܟܐ. ܡܨܚ ܐܡܪܚ، ܡܘܚܝܢܐ ܚܙܚ ܓܘ ܪܓܘܠܐ ܡܢ ܒܕܝܩܘܝܬ̈ܐ، ܝܥܢܝ ܥܝܩܐ، ܥܝܩܐ. ܘܢܦܠܝ ܒܝܠ ܛܘܪ̈ܢܐ، ܢܦܠܝ ܒܝܠ ܬܪܝ، ܒܝܠ ܫܫܠܝܬ̈ܐ ܕܛܘܪ̈ܢܐ، ܒܝܠ ܫܫܠܝܬ̈ܐ ܕܛܘܪ̈ܢܐ، ܒܝܠ ܫܫܠܝܬ̈ܐ ܕܛܘܪ̈ܢܐ. ܪܒܐ ܐܝܬܠܢ ܪܓܘܠܐ، ܐܟܐ مثلا ܩܐ ܛܘܦܣܐ، مثلا وادي الرافدين، ܐܦ ܗܘ ܪܓܘܠܐ ܝܠܗ ܕܝܠܗ ܐܬܝܢܐ ܡܝܐ ܡܢܗ. وادي النيل، ܐܦ ܗܘ ܪܓܘܠܐ ܝܠܗ ܐܟܐ، ܡܐܟ ܕܝܠܗ ܕܫܬܝܬ̈ܐ ܠܗܕܟ ܚܨܐ ܒܕܝܩܘܬܐ ܕܪܓܘܠܐ ܓܘܗ. ܒܣ بالنسبة ܓܘ إقليم ܕكردستان ܐܝܬܠܢ ܪܓܘܠܐ ܕܚܪܢܬ. ܪܓܘܠܐ ܕܚܪܢܬ ܓܘ ܦܢܝܬܐ ܕܪܘܢܕܘܙ. ܐܝܬܠܢ ܠܐܟܐ ܪܓܘܠܐ ܛܘܦܣܐ ܐܠܗ ܕܝܗ، ܪܓܘܠܐ ܕܚܪܢܬ. ܪܓܘܠܐ ܕܚܪܢܬ. ܚܪܢܬ ܓܘ ܪܘܢܕܘܙ. ܓܘ ܪܘܢܕܘܙ. ܪܓܘܠܐ ܕܚܪܢܬ ܢܦܠ ܓܘ ܪܘܢܕܘܙ، ܐܦ ܗܘ ܝܠܗ ܛܘܦܣܐ ܥܠ ܕܐܢܝ، ܐܝܕܢ ܫܩܠܢ ܕܫܬܝܬ̈ܐ ܘܐܡܝܪܢ ܡܘܕܝ تعريف ܕܫܬܝܬ̈ܐ، ܪܓܘܠܐ ܝܢܐ ܡܨܚ ܐܡܪܚ ܫܘܦܢ̈ܐ ܟܘܦܢ̈ܐ ܘܝܪܝܟܐ ܗܘܝ ܥܝܩܐ ܢܦܠܝ ܒܝܠ ܬܪܝ ܫܫܠܝܬ̈ܐ ܕܛܘܪ̈ܢܐ، وادي. طبعا ܗܠܒܬ ܕܐܗܐ ܚܨܐ مثلا ܐܚܢܝ ܕܐܗܐ ܓܘ ܕܗܘܟ حقيقة ܡܐܟ وادي ܝܘܚ، ܒܣ ܠܐ ܝܠܗ وادي ܥܝܩܐ، ܒܣ ܝܪܝܟܐ ܝܠܗ، ܒܣ ܠܐ ܝܠܗ ܥܝܩܘܬܐ ܥܝܩܐ، ܚܕܟܡܐ ܪܘܝܚܐ ܝܠܗ. ܐܝܬܠܢ ܡܐܟܐ ܛܘܪܐ ܟܘܡܐ، ܡܐܟܐ ܛܘܪܐ ܚܘܪܐ ܐܡܪܝ ܠܗ جبل بخير، ܘܐܚܢܝ ܓܘ ܕܗܘܟ ܝܘܚ ܒܝܬ ܦܠܓܐ، فتقريبا وادي ܝܠܗ ܒܝܠ ܬܪܝ ܫܫܠܝܬ̈ܐ ܕܛܘܪ̈ܢܐ. ܐܟܐ ܗܘܠܗ ܡܘܬܝܐ ܩܐ ܛܘܦܣܐ ܪܓܘܠܐ ܕܚܪܢܬ ܝܠܗ ܓܘ ܡܕܝܢܬܐ ܕܪܘܢܕܘܙ، ܝܕܥܬܘܢ ܪܘܢܕܘܙ ܝܠܗ ܓܪܒܝܐ ܡܕܢܚܐ ܕܗܘܦܪܟܝܐ ܕܐܪܒܝܠ، ܘطبعا ܐܝܬ ܚܕ وادي ܓܘܗ ܒܝܠ ܐܡܪܝ ܠܗ ܚܪܢܬ، ܨܦܝܝ. ܐܬܚ ܠܐܟܐ ܪ̈ܘܡܝܬܐ ܝܢ ܦܩܥܝܬ̈ܐ. ܬܠܬܐ، ܪ̈ܘܡܝܬܐ ܝܢ ܦܩܥܝܬ̈ܐ. طبعا ܪ̈ܘܡܝܬܐ ܦܩܥܝܬ̈ܐ ܝܢܐ ܐܪ̈ܥܬܐ ܪ̈ܡܢܐ، ܡܨܚ ܐܡܪܚ ܪ̈ܘܡܝܬܐ ܗܘܝ ܪ̈ܡܢܐ، ܐܡܪܚ ܘܓܪܝܗܝ ܗܘܐ ܪܘܝܚܐ. ܐܪ̈ܥܬܐ ܪ̈ܡܢܐ ܗܘܝ، ܫܘܝ ܡܢ ܙܟܝ ܡܢ ܫܘܝ، ܡܨܚ ܐܡܪܚ ܪ̈ܡܢܐ ܗܘܝ ܡܢ ܫܘܝܐ ܕܫܛܚܐ ܕܝܡܐ، ܘܓܪܝܗܝ ܗܘܝܐ ܡܨܚ ܐܡܪܚ ܪܡܢܬܐ، ܫܛܚܝܗܝ ܗܘܐ ܪܘܝܚܐ، ܘܡܢܕܝ ܐܚܪܢܐ، ܐܝܕܢ ܪ̈ܡܢܐ ܗܘܝ ܫܛܚܝܗܝ ܪܘܝܚܐ، ܘܡܢܕܝ ܐܚܪܢܐ ܗܘܝ، ܡܨܚ ܐܡܪܚ ܫܦܘܠܐ ܝܠܗ ܓܢܝܐ، ܓܢܝܬܐ، ܝܥܢܝ ܐܝܬܠܗ ܓܢܝܬܐ ܫܦܘܠܐ ܕܝܗܝ، ܘܡܨܚ ܚܙܚ ܓܘ، ܝܥܢܝ ܪ̈ܘܡܝܬܐ ܝܥܢܝ هضبة، ܐܡܪܚ ܠܗ هضبة. ܪ̈ܘܡܝܬܐ هضبة، ܒܣܘܪܝܬ ܝܐܡܪܝ ܪ̈ܘܡܝܬܐ ܝܢ ܦܩܥܝܬ̈ܐ، ܒܥܪܒܝ ܐܡܪܝ ܠܗ هضبة. ܪ̈ܡܢܐ ܗܘܝ ܘܓܪܝܗܝ ܗܘܐ ܪܘܝܚܐ ܘܐܝܬܠܗ ܫܦܘܠܐ ܓܢܝܐ، ܡܨܚ ܐܡܪܚ ܐܝܬܠܗ ܪܘܝܚܘܬܐ ܡܢ سطح ܕܝܗ، ܗܪ ܗܕܟ ܪ̈ܡܢܐ ܗܘܝ. ممكن ܐܚܢܝ ܚܙܚ ܓܘ ܪ̈ܘܡܝܬܐ ܓܘ ܦܩܥܝܬ̈ܐ ܪܒܐ ظواهر. ܒܚܙܚ ܛܘܪ̈ܢܐ ܓܘܝܗܝ، ܬܠ̈ܐ، ܪ̈ܓܘܠܐ، ܟܠ ܐܢܐ ܡܫܟܚܚ ܠܗܝ، ܡܚܕܝ ܝܠܗ ܪܘܡܬܐ ܕܬܒܬ، هضبة تبت، ܠܐܟܐ بين الهند والصين. ܒܚܙܚ ܓܘ ܕܝܗ ܐܝܬ ܫܫܠܝܬ̈ܐ ܕܛܘܪ̈ܢܐ، ܐܝܬ ܬܠ̈ܐ، ܐܝܬ ܡܨܚ ܐܡܪܚ ܪ̈ܓܘܠܐ ܓܘܝܗܝ، ܝܥܢܝ ܦܐ هضبة ܝܠܗ مساحة ܪܘܝܚܬܐ ܗܘܐ، ܝܥܢܝ ܡܨܚ ܪܡܢܬܐ ܗܘܝܐ، ܪܘܝܚܐ ܗܘܐ ܓܪܐ ܕܝܗ، ܘܒܚܙܚ ܗܠ ܗܕܟ ܐܝܬ ܪܒܐ ظواهر ܐܚܪܢܐ ܡܢ ܕهضبة ܓܘ ܕܝܗ. ܩܐ ܛܘܦܣܐ ܐܝܬܠܢ إنه ܠܐܟܐ ܪ̈ܘܡܝܬܐ، ܐܢ ܛܘܦܣܐ ܥܠ ܪ̈ܘܡܝܬܐ ܦܩܥܬܐ ܐܝܬܠܘܟ ܒܪܡܩܢ، ܐܝܟ ܪܘܡܬܐ، ܐܝܟ ܪܘܡܬܐ ܕܒܪܡܩܢ، ܒܪܡܩܢ، ܢܦܠ ܐܝܟܐ؟ ܢܦܠ ܓܘ ܟܡܟܡܠ، ܓܘ ܟܡܟܡܠ، ܟܡܟܡܠ. طبعا ܟܡܟܡܠ ܝܕܥܝܬܘܢ تابع محافظة كركوك ܝܠܗ، ܘܐܝܬ ܓܘ ܕܝܗ ܐܗܐ ܪܘܡܬܐ ܦܩܥܬܐ. ܕܐ ܡܫܢܚ ܐܝܬܠܢ ظاهرة ܐܚܪܬܐ ܝܠܗ ܬܠ̈ܐ ܘܛܘܪ̈ܢܐ. ܐܪܒܥܐ، ܬܠ̈ܐ ܘܛܘܪ̈ܢܐ. ܬܠ̈ܐ ܘܛܘܪ̈ܢܐ. ܬܠ̈ܐ ܡܨܚ ܐܡܪܚ ܐܘܦ ܐܢܝ، ܐܘܠ ܡܪܐ ܒܐܬܚ ܠܬܠ̈ܐ بعدين ܛܘܪܐ. ܐܝܢܐ ܐܪ̈ܥܬܐ ܟܐ ܡܨܚ ܐܡܪܚ ܪܝܡܝ ܥܠ ܫܛܚܐ ܕܐܪܥܐ، ܪܝܡܝ ܥܠ ܫܛܚܐ ܕܐܪܥܐ ܒܘܫ ܒܨܘܪܐ ܡܢ 1000 ܡܬܪ̈ܐ. ܝܥܢܝ ܒܨܪ 1000 ܡܬܪ̈ܐ. واضح يا طلاب؟ ܡܚܕܝ ܝܠܗ ܐܝܬܠܢ تلال ܫܡܢ̈ܐ ܐܟܐ خاصة ܓܘ كردستان، ܓܘ عراق، ܡܚ تلال حمرين، تلال مكحول. ܐܬܝ ܠܐܟܐ ܓܘ ܕܗܘܟ ܒܚܙܚ، ܓܘ مقابل ܛܘܪ̈ܢܐ ܒܚܙܚ ܓܪܪܐ، ܐܡܪܚ ܠܗ تل ܓܪܪܐ. طبعا ܪܡܢܐ ܗܘܐ، ܒܣ ارتفاع ܕܝܗ ܠܐ زايد ܠ1000 ܡܬܪ̈ܐ. بالنسبة ܡܨܚ ܐܡܪܚ بالنسبة ܐܘܐ ܘܫܦܘܠܐ ܠܐ ܗܘܐ ܓܢܝܐ، ܘܠܝܬ ܠܗ ܩܪܩܦܬܐ ܚܝܠܢܬܐ. ܝܥܢܝ ܠܝܬ ܠܗ سفوح منحدرة، انحدار ܓܘ سفح ܕܝܗ، ܠܐ. انحدار ܕܝܗ ܪܒܐ بسيط ܝܠܗ، ܫܦܘܠܐ ܕܝܗ ܠܐ ܝܠܗ ܓܢܝܐ. ܡܨܚ ܐܡܪܚ بالنسبة ܠܛܘܪ̈ܢܐ ܠܐ، ܐܢܝ ܐܦ ܐܢܝ ܡܚ ܬܠ̈ܐ ܝܢܐ، ܒܣ ܐܠܐ زايدي ܠ1000 ܡܬܪ̈ܐ. ܛܘܪ̈ܢܐ، ܛܘܪܐ ܐܘ ܛܘܪ̈ܢܐ ܟܐ زايد ارتفاع ܕܝܗ زايدي، ܝܢ ܪܝܡܝ ܠ1000 ܡܬܪ̈ܐ. ܨܦܝܝ. ܘܐܝܬ ܠܗܝ ܫܦܘܠܬܐ ܓܢܝܬܐ، ܫܦܘܠܐ ܝܠܗ، ܝܥܢܝ سفوح ܕܝܗ ܐܝܬ ܠܗ انحدار ܪܒܐ ܚܝܠܢܐ ܗܘܐ، ܘܡܢܕܝ ܐܚܪܢܐ ܐܝܬ ܠܗ ܩܪܩܦܝܬܐ، قمم. ܩܪܩܦܝܬܐ ܕܝܗ ܗܘܝ ܚܪܘܦܐ، مرتفعات ܕܝܗ شاهقة ܗܘܝ، ܥܪܡܐ ܗܘܝ، زايدي ܠ1000 ܡܬܪ̈ܐ، ܬܠ̈ܐ ܠܐ زايدي ܠ1000 ܡܬܪ̈ܐ، ܛܘܪ̈ܢܐ زايدي ܠ1000 ܡܬܪ̈ܐ. ܬܠ̈ܐ ܠܝܬ ܠܗ ܓܢܝܬܐ، ܐܠܐ ܛܘܪ̈ܢܐ ܐܝܬ ܠܗ ܓܢܝܬܐ ܚܝܠܢܬܐ. ܡܢܕܝ ܐܚܪܢܐ ܬܠ̈ܐ ܠܝܬ ܠܗ ܩܪܩܦܝܬܐ، قمم، ܛܘܪ̈ܢܐ ܐܝܬ ܠܗ قمم. ܛܘܦܣܐ ܥܠ ܛܘܪ̈ܢܐ ܡܚ ܛܘܪܐ ܕܦܝܪܐ ܡܓܪܘܢ، ܛܘܪܐ ܕܚܣܪܘܣ، ܛܘܪ̈ܢܐ ܕܐܝܬܠܘܟ ܠܐܟܐ ܛܘܪ̈ܢܐ ܕܗܘܠܓܘܪܕ ܝܢܐ، ܪܒܐ ܝܢܐ، ܫܫܠܬܐ ܕܛܘܪ̈ܢܐ ܙܓܪܘܣ ܘܛܘܪܘܣ ܘܫܪܟܬ ܘܛܘܪ̈ܢܐ ܕܗܡܠܝܐ ܓܘ ܐܣܝܐ، ܐܢܝ ܝܢܐ ܐܢܢܩܝܐ ܕܫܡܢ̈ܐ ܕܛܘܪ̈ܢܐ. ܚܫܒܢ ܥܒܕ ܠܢ ܦܚܡܘܬܐ ܘܡܨܐ ܠܘܟܘܢ ܡܛܐ ܠܘܟܘܢ ܥܠ، ܡܨܚ ܐܡܪܚ ܚܕܟܡܐ ܘܕܥܢܝܬ̈ܐ ܦܚܡܘܬܐ. ܗܘܝܬܘܢ ܒܣܝܡ̈ܐ ܪܒܐ، أرجو إنه ܥܒܕ ܠܘܟܘܢ استفادة ܡܢ ܕܐܘܐ ܕܪܫܐ ܕܐܕܝܘܡ.